གི་འི་པྲེས་ཀོན་ཕ་རེནས་པོ་ཏེ་ནེ་ཨིན་ན་ཟླའི་ཚེས་པ་15འི་ཞག་ག་ང་ཏང་ངི་མེམ་བར་ཨོཕ་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ནེ་པར་ལི་མེནཊ་ནེ་ནང་ང་ཏེ་ནེ་ཁོང་ནེ་སི་ཊེཊ་མེནཊ་ཅིག་སལ། ཏེ་བོའི་སྐོར་ལ་ཨིན། ཏེ་སི་ཊེཊ་མེནཊ་མི་ནང་ཁོང་ནེ་ཏེ་བོ་མོལ་ལ་རག། ཏེ་ནེ་ལ་དྭགས་སི་ཧིལ་ཀའུན་སིལ་ལ་ལེ་ནང་ཀར་གིལ་ཧིལ་ཀའུན་སིལ་ཉིས་ཀ་ལ་སིགས་ཤེ་ཌུལ་ལི་ཙོགས་སེ་ཏེ་ནེ་སྲུང་སྐྱོབ་ཀུན་ཀའུན་སིལ་བརྒྱུད་དེ་བཏང་དགོས་ཨིན་མོལ་ཏེ། ཏེ་ནེ་ཏེ་བོ་མོལ་ཅེས་པོ་ང་ཞའི་སམ་མ་རག་ལེ། ཏེ་བོ་བདེན་པ་ཏེ་བོ་ཧྲན་ཏེ་ནོར་ཏེ་ནོག་སམ་མ་རག། ཡང་ཏེ་བོ་ཏེ་ནེ་བི་ཇེ་པི་པར་ཊི་ཧའི་ཀ་མཱནཌ་ནེ་ཁོང་ལ་མོལ་བཅུག་སྟེ་ནོག་སམ་མ་རག་ལེ། ཅི་ཡ་ཞུ་ན་ཏེ་ནེ་ཁོང་ནེ་ཏེ་སི་ཊེཊ་མེནཊ་བོ་བཏང་སྟེ་ཉི་མ་གཉིས་གསུམ་མི་སྟིང་ནེ་ཏེ་ནེ་ཁོང་ནེ་པར་ཊི་ཧའི་ཀ་མཱནཌ་ནེ་ཡང་ཏེ་བོ་ཨེན་ཌོརས་ཅོས་ཏེ་བོ་ཙོགས་ཤིག་ང་ཞའི་ལ་དྭགས་ལ་སྲུང་སྐྱོབ་བཏང་དགོས་ཤེས་ནོག་ཟེར་ཏེ་ལེ། ཏེ་ནེ་ལ་དྭགས་སི་མི་མང་ལ་ཏེ་བོ་ཧ་གོ་དགོས་ཤེས་ཟེར་ནོག། ཏེ་ནེ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ནེ་ཀ་ཟུག་སྤེ་ར་ཞིག་ཁོང་ནེ་མོལས། ཏེ་བོ་ནང་ང་ཞའི་ཨེ་པེགས་བོ་ཌི་ནང་ཀེ་ཌི་ཨེ་ཌི་མཱནཌ་ཅོ་ཁན་ནི་ནང་ཨ་མ་ནེ་ས་ནང་ནམ་མེ་ཕ་རག་ཡོད་ཀྱག། ཅི་ཡ་ཞུ་ན་ང་ཏང་ངི་ཏེ་ནེ་ཀོན་སི་ཊི་ཊུ་ཤ་ནལ་ག་རན་ཊི་ཟེར་ནོག་ལེ། ང་ཏང་ལ་དྭགས་ལ་སི་ཊེཊ་ཧུཌ་བཏང་སྟེ་ཏེ་ནང་ཁུལ་ག་ཏེ་ནེ་སིགས་ཤེ་ཌུལ་ལི་ཏེ་ནེ་སྲུང་སྐྱོབ་ཚང་མ་གཏོང་ཟེར་ནོག། ཏེ་བོ་ཏེ་ནེ་ང་ཏང་རྒྱ་གར་རི་རྩ་ཁྲིམས་ལ་ཏེ་ནེ་འགྱུར་བ་ཁྱོངས་ཏེ་ཏེ་ནང་ཨེ་མེན་མེནཊ་ཁྱོངས་ཏེ་གཏོང་ཟེར་ནོག་ལེ། ང་ཏང་ཨེལ་ཨེཆ་ཌི་སི་ཨེཀྚ་པོ་ལེ་ང་ཏང་ཀའུན་སིལ་ལི་ཨེཀྚ་པོ་ཨེཀྚ་ཨིན་ནོག་ལེ། ཏེ་བོ་རྒྱ་གར་རི་རྩ་ཁྲིམས་སི་ཁག་མ་ནོག། ཀོན་སི་ཊི་ཊུ་ཤན་ནང་ཁག་མ་ནོག། ཏེ་ཟ་ནེ་ང་ཏང་ཇམ་མུ་ཀ་ཤམིར་སི་ཊེཊ་རི་ལེ་ཇིས་ལེ་ཅར་རི་ཏེ་ནེ་དབང་ཆ་གུན་བཀོལ་ཏེ་ཏེ་ང་ཏང་ཨེཀྚ་པོ་ཁྱོངས་ཀྱག། ཨིན་ནའང་ཇམ་མུ་ཀ་ཤམིར་རི་རྩ་ཁྲིམས་ལ་འགྱུར་བ་མ་ཅོས་ཀྱག་ལེ། ཨེ་མེན་མེནཊ་མ་ཅོས་ཀྱག། ཏེ་བོ་ཁག་མ་ནོག། ཏེ་བོའི་ཕི་ཡ་ཏེ་ནེ་པར་ལི་མེནཊ་ནི་ཨེཀྚ་ནང་ཏེ་ནེ་པར་ལི་མེནཊ་ནི་ཏེ་ནེ་ཀོན་སི་ཊི་ཊུ་ཤན་ནི་ཁག་འགྱུར་ཅེས་ཏེ་ན་ཏེ་ནེ་མ་ཕ་རག་ཧྲན་ཏེ་ཡོད་ཏེ་ནོག། ཏེ་བོའི་ཕི་ཡ་ཏེ་བོ་ཁོང་ནེ་མོལ་ཏེ་ན་ང་ཞའི་སམ་མ་རག་ལེ། ཏེ་བོ་ཏེ་ནེ་ལ་དྭགས་སི་མི་གུན་ལ་བདེན་པ་དོ་ཁ་བཏང་ཅེས་ཟེར་ནོག། འི་བོ་ཏེ་ནེ་མི་མང་སང་ལེ། མི་མང་པོས་ལྟ་བསམ་མེད་ལ་ཏེ་ནེ་འཇམ་དབྱངས་ཚེ་རིང་རྣམ་རྒྱལ་ལེ་མོལ་ཁན་བོ་མ་རྒྱལ་ལ་མོལ་ད་ལ་དྭགས་ལ་མ་ནེ་ཅི་ཌི་མཱནཌ་ཅོ་ཁན་བོ་ང་ཏང་ཐོབ་ཆ་རག་མོལ་ཏེ་མོལ་དུག་ལེ། ཏེ་བོ་ང་ཞ་མཐོང་དུག་ལེ། ཏེ་མི་གུན་ནི་ཧ་མ་གོ་བ་མོལ་ཏེ་ནོག། ཡ་མ་ན་ཧ་གོ་སྟེ་ཧ་མི་གོ་ཟུན་རྒྱབ་སྟེ་མོལ་ཏེ་འདུག་ལེ། ཏེ་བོའི་ཕི་ཡ་ང་ཞའི་ཏེ་བོ་དེ་རིང་གསལ་པོ་ཅོ་ཅེས་ཨིན། ཏེ་ནེ་ང་ཞའི་ཌི་མཱནཌ་ཅོ་ཁན་ནང་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ནེ་དང་མོལ་ཁན་ནི་ནང་ས་ནང་ནམ་མེ་ཕ་རག་ཡོད་ཀྱག། ང་ཏང་ངི་ལ་དྭགས་ལ་སི་ཊེཊ་ཧུཌ་གཏོང་ཟེར་ནོག། ཏེ་ནེ་སི་ཊེཊ་ཅིག་ཡོད་དེ་མ་ནེ་སིགས་ཤེ་ཌུལ་ལི་པ་ཝར་གུན་བཏང་ཉན་ན་མ་ནོག། སིགས་ཤེ་ཌུལ་པོ་ཁོ་རང་གཏོང་ཟེར་ནོག་ལེ་ང་ཏང་ངི། ཏེ་བོ་ཏེ་བོའི་བཞག་སྟེ་ང་ཞ་ཏེ་བོ་ཚོར་རག་ལེ། ཏེ་ནེ་ཚེས་པ་15འི་ཞག་ག་འཇམ་དབྱངས་ཚེ་རིང་རྣམ་རྒྱལ་ལེ་ཏེ་ནེ་སི་ཊེཊ་མེནཊ་སལ་ཁན་བོ་ཁོང་ལ་པར་ཊི་ཧའི་ཀ་མཱནཌ་ནི་མིང་ནང་བཏང་བཅུག་ཁན་ཙོགས་ཤིག་མཐོང་དུག། ཁོང་རང་མན་ཁན་ལེ། ཅི་ཞུ་ན་ཁོང་ནེ་སི་ཊེཊ་མེནཊ་བཏང་སྟེ་ཏེ་ནེ་ཉི་མ་གཉིས་གསུམ་མི་སྟིང་ནེ་ཁོང་ནེ་པར་ཊི་ཧའི་ཀ་མཱནཌ་ནང་ཏེ་ནེ་ཁོང་ནེ་འི་སི་ཊེཊ་མེནཊ་པ་ཨེན་ཌོརས་ཅོས་ཏེ་འི་བོ་ལ་དྭགས་ལ་བཏང་དགོས་ཤེས་ནོག་མོལ་པ་མོལ་ལ་མཛད། ཏེ་བོ་བདེན་པ་མ་སྐྱོ་མེད་སྤེ་ར་ནོག་སམ་མ་རག་ལེ། ཡང་ལ་དྭགས་སི་མི་གུན་ནང་ཡང་པོ་བི་ཇེ་པི་པར་ཊི་མ་དོ་ཁ་ཧྲན་ཏེ་བཏང་སྟེ་ནོག་ཟེར་ལེ། ཅི་ཞུ་ན་ན་ནིང་2020སི་ཀའུན་སིལ་ཨེ་ལེག་ཤན་ཟ་ནེ་ཏེ་ནེ་སིགས་ཤེ་ཌུལ་བོ་བི་ཇེ་པི་མེ་ནི་ཕེསྟོ་གོ་ཡོད་པིན། ཏེ་བོ་ལ་དྭགས་སི་མི་གུན་ནང་པོ་ཁོང་ནེ་བ་ད་ནོག་ལེ། སིགས་ཤེ་ཌུལ་བཏང་ཅེས་ཟེར་ལེ། དེ་རིང་ཡང་དོན་དག་མེད་ཁན་ཅིག་མོལ་ན་ལེ། ཏེ་བོ་ངའི་སམ་མ་རག་ལེ། ཏེ་ནེ་ལ་དྭགས་སི་མི་གུན་ལ་མ་ཧྲན་ཏེ་འི་ཀ་ནེ་དོ་ཁ་ཕོག་སྟེ་ནོག། ཏེ་ཙོགས་སེ་ཏེ་ནེ་མགོ་སྐོར་རེ་ནང་ང་ཏེ་ནེ་ཨེ་པེགས་བོ་ཌི་ནང་ཀེ་ཌི་ཨེ་ཉིས་ཀ་ཐག་བཅད་དེ་ཡོང་ཅེས་མ་ནོག་ལེ། ང་ཞའི་གོ་མེན་ནང་སྤེ་ར་བཏང་ན་ང་ཞའི་ཨོ་རི་ཇི་ནལ་ཌི་མཱནཌ་ཅི་ཡོད་ཏེ་ན་གུན་ཀ་ང་ཞའི་སྤེ་ར་བཏང་ཅེས་ནོག། སི་ཊེཊ་ཧུཌ་ཌི་མཱནཌ་དེ་ཀ་ཏེ་ནེ་ཨེལ་བི་ཨེ་ནུབ་ར་ཟངས་དཀར་ཏེ་ནེ་ཀར་གིལ་ཚང་མའི་ནང་ནེ་ཏེ་ནེ་སཔོར་ཊ་ཅོ་མེད་ཟེར་ཁན་ཅིག་མོལ་ལ་མཛད་ཚར་ལ་ལེ་ཊར་ཞིག་ཡང་པོ་ཀ་ལེ་ཀུག་ཤི་མོལ་ལེ་ནེ་ཏེ་སྐོར་ལ་ལེ། ངའི་སམ་མའི་ནང་ངེ་ཞེ་ཏེ་བོ་ཟ་ཞིག་རྩ་ར་ཟ་ཞིག་ཅ་ལ་ཟད་ན་ཏེ་བཏང་ཁན་གུན་ངའི་སམ་མའི་ནང་ཕྲིནཇ་གུ་རུབ་ཨིན་ན་སམ་མ་རག་ལེ། ཅི་ཞུ་ན་མེན་ང་ཞའི་པར་ཊི་གུན་ནེ་མོལ་ཏེ་མ་ནོག་ལེ། ཏེ་ནང་ནེ་མི་རིགས་ཁན་འདི་མི་སུ་རིག་པོ་བུ་ཏེ་སོང་ཁན་འདི་ཏེ་བོ་མོལ་ཏེ་ནོག། ཨིན་ནའང་ཇེ་སེ་ནུབ་ར་ཨིན་ནོག་ལེ། ང་ཞ་ནུབ་ར་སོང་སྟེ་མི་མང་ལ་དྲིས་པིན་ལེ། ཁོ་གུན་ནེ་ཅང་མི་རུག་ལེ་ནུབ་ར་ནེ་ལེ། ཏེ་ན་ཙོགས་ལ་དང་ངེ་ཞེ་གཟིགས་ཏེ་ནོག། ང་ཞའི་བན་ཀལ་ཏང་ཟ་ནེ་ཟངས་དཀར་ནང་ཏེ་ནེ་ཝ་ཁ་མུལ་བི་གང་པུ་ར་ཀམ་པི་ལིཊ་བན་ཅོས་ཁན་མེད་ཀ་ནེ་ང་ཏང་ཏེ་བོ་ཧ་གོ་རུག། ཏེ་ནེ་པབ་ལིག་ཀེ་ཌི་ཨེ་ནང་ཏེ་ནེ་ཨེ་པེགས་བོ་ཌི་ཅི་ཌི་མཱནཌ་ཅོ་ཏེ་ཌི་མཱནཌ་ནང་ཉམ་པོ་ཨིན་ཁན་བོ་ལེ། ཀ་ལེ་ཡང་ང་ཏང་དྲི་བ་ཞིག་ནང་སོ་ལ་ད་ཨི་བི་ནང་ང་ཏང་རུ་ལིང་ནང་ཏེ་ན་དྲི་བ་ཞིག་ང་ཏང་སི་ཊེཊ་ཧུཌ་ཌི་མཱནཌ་བོ་གྷ་རན་ཊ་ཆ་ན་ཏེ་ནེ་རེ་ཝེ་ནིའུ་ཇེ་ནེ་རེ་ཤན་ནི་ཀ་དྲི་བ་ཡོད་ཀྱག། ཀ་ལེ་ཀུག་ཤི་མོལ་ལེ་ལེ་ཡུ་རེ་ཝེ་ནིའུ་ཇེ་ནེ་རེ་ཤན་ནི་ཀ་ལེ། ང་ཏང་མི་མང་པོས་མ་ནེ་ངའི་བསམ་པའི་ནང་ཏེའོ་མོལ་ན་ལེ་སི་ཊེཊ་ང་ཏང་བཏང་ན་ང་ཏང་ཡོང་སྒོ་མ་ནེ་མེད་ཀྱག། ང་ཏང་ཀ་ཟུག་ག་བཏང་ནི་མུ་ལ་ཟིམ་ཚང་མ་ཏན་ཁ་ཀ་ནེ་བཏང་ཏེ་མི་མང་པོ་ཞིག་མོལ་འདུག་པ་ལེ། ཏེའོ་ཤ་ཡད་ཨི་སི་ཊེཊ་ཧུཌ་དེ་ཌི་མཱནཌ་ནང་མི་འགྲིག་ཀ་ནེ་མི་གུན་ནེ་སྤེ་ར་ཅོས་ཁན་ཙོགས་ཤིག་མཐོང་འདུག་ལེ། མན་ན་ང་ཏང་ཚང་མ་པ་ཏ་ཨིན་ནོག། ཏེ་ནེ་རྒྱ་གར་རི་ནོརཐ་ཨིསཊ་ནང་སི་ཊེཊ་པོ་ཚང་མ་སྤེ་ཤལ་ཀེ་ཊ་གོ་རི་སི་ཊེཊ་ཨིན་ནོག། ཏེ་ཚང་མ་རང་ཀམ་པེ་ཀ་མ་ལངས་ས་ཨིན་ནོག། རྒྱུ་ནོར་དཔལ་འབྱོར་རི་ཐོག་ནེ་ལེ། ཕ་ནན་ཤལ་ཁོང་ནེ་ཕ་ནན་ཤལ་ལི་ཝ་ཡ་བལ་མ་ནོག་སི་ཊེཊ་ཅིག་ཅོ་ལེ། ཏེ་ན་ཙོགས་ལ་ང་ཏང་ཇམ་མུ་ཀ་ཤི་མིར་སི་ཊེཊ་ཁོ་རང་ལེ། སྔན་ལ་ང་ཏང་སི་ཊེཊ་ཡོད་ཟ་ནེ་ང་ཏང་སྤེ་ཤལ་ཀེ་ཊ་གོ་རི་སི་ཊེཊ་ནང་ཡོང་ནོག། གྱའི་ནང་ནེ་90་བོ་ Government of India grant in aid ཨིན་ནོག་ལེ། ཏེ་ནེ་ང་ཏང་ལ་དྭགས་ཀ་ཏོ་སི་ཊེཊ་གྱུར་ན་ང་ཏང་ཨེརསཊ་ཝའིལ་ J&K སི་ཊེཊ་ཁག་ཨིན་ནོག་པ་ལེ། ཏེ་བོ་ཨིན་ཅེས་པེ་བཞག་སྟེ་ཏེ་ང་ཏང་ཕན་ཐོགས་པོ་ཏེ་ཟ་ནེ་ཡོང་ཅེས་ཨིན་ནོག་ཐག་བཅད་དེ་ལེ། ང་ཏང་སྤེ་ཤལ་ཀེ་ཊ་གོ་རི་སི་ཊེཊ་ནང་ཡོང་ཅེས་ཨིན་ནོག་ལེ། ཏེ་བོ་ཡོངས་པ་སང་ན་ང་ཏང་ཏེ་བོ་ཙོགས་སེ་ཚེར་ཀ་ང་ཏང་ཁུར་གོས་མེད་ཀྱག་སམ་མ་རག། ཡང་ང་ཏང་སི་ཊེཊ་ཅོས་ཏེ་ལོ་མང་པོ་ཞིག་གི་སྟིང་ནེ་ཏེ་ནེ་ང་ཏང་རང་ཏེ་ནེ་རེ་ཝེ་ནིའུ་ཇེ་ནེ་རེཊ་ཅོས་ཏེ་ང་ཏང་རང་ཡོང་སྒོ་སྤེལ་ཏེ་ང་ཞག་ཤིག་ཞག་ང་ཏང་ཀམ་པེ་ཀ་ལངས་སང་ཉན་ཅེས་ཡོད་ཀྱག་ལེ། ཡང་དྲི་བ་ཅིག་ཅིག་ག་ལེ། ང་ཏང་མདང་བན་ཀོལ་བོ་ཏེ་ནེ་ང་ཏང་ཧོམ་མི་ནིས་ཊྲི་ཀ་ནེ་ང་ཏང་ཌི་ལེ་ཆ་ཅེས་སུ་ཨིན་ཝི་ཊེ་ཤན་བོ། ཨི་སྟིང་བོ་ནེ་ནེགསཊ་སི་ཊེབ་ཅིག་ག་ལེ་ཨི་བོ་སྟངས་གལ་ཏེ་ད་རུང་ང་ཏང་ཨིན་ཝི་ཊེ་ཤན་མ་ཐོབ་ན་ཡ་ཨིན་ཝི་ཊེ་ཤན་ཧོམ་མི་ནིས་ཊྲི་ནེ་ཌའི་རེཀྚ་ཐོབ་ཅེ་ན་ཡ་ཨེམ་པི་ང་ཏང་ཨེ་ཀོ་མོ་ཌེཊ་མཛད་ཅེ་ན་ཀོག་ཤིག་ཨིན་ལེ། ཨིན་ན་ངའི་བསམ་མ་རག་ལེ། ང་ཏང་རི་ཟན་ནེ་བལ་གྱུར་དགོས། ང་ཏང་རི་ཟན་ནེ་བལ་ཏུ་ཞིག་བཏང་དགོས་ལེ་ཧོམ་མི་ནིས་ཊྲི་ཡ། མ་ནེ་མང་པོ་ཞིག་འགོར་གྱི་ཆ་ན་ཏེ་ནེ་ཨེ་པེགས་བོ་ཌི་ནང་ཀེ་ཌི་ཨེ་ཉིས་ཀ་འདུག་སྟེ་ཏེ་ནེ་ཕིའུ་ཅར་ཀོརས་ཨོཕ་ཨེག་ཤན་ང་ཏང་ཨི་སྟིང་ནེ་ཅི་ཅོ་ཨིན་ཟེར་ཁན་བོ་ཏེ་ནེ་ཐག་བཅད་ཅེས་ཨིན་ནོག། ཨིན་ན་ང་ཞ་སྲུངས་ཏེ་ཨིན་ལེ། ཧོམ་མི་ནིས་ཊྲི་མགྱོགས་པ་བོ་ད་མཚམས་ཏེ་ཨིན་ན་ཟུག་ག་སྤེ་ར་རིག་འདུག་གམ་འདུག་པྲེས་ནང་ཏེ་གུན་ནི་ནང་བོ་ཅེས་ཨིན་ནོག་ཟེར་ཁན་ཅིག་ཏེ་ནེ་མགྱོགས་པ་བོད་ན་ཏེ་ནེ་ཁྲིག་ཨིན་ནོག་ལེ། ང་ཏང་མ་ལྡེ་མོ་ཞིག་མ་བོད་ན་ཏེ་ནེ་ཕིའུ་ཅར་ཀོརས་ཨོཕ་ཨེག་ཤན་ང་ཏང་སྟིང་ནེ་ཅོ་ཅེས། ཏེ་ན་ང་ཏང་ཨེམ་པི་ང་ཏང་ཨི་གཞུང་པེ་ན་ང་ཏང་ཨིན་ཝི་ཊེ་ཤན་མ་ཏལབ་ཨེ་པོའིནཊ་མེནཊ་ཨེག་སེཔཊ་ཅོ་ཉན་ཅེས་མ་ན་ཀོག་ཤིག་ནོག་ག་ལེ། ཅི་ཟེར་ན་ང་ཨེམ་པི་ཡང་པོ་ཨིན་ཊར་བིའུ་ཅོས་ཟེར་ཁོང་ང་ཟག་པིན་གི་ང་ཟེར་ར་མེད་པིན་གི་ཡང་ཀའུན་སི་ལར་ཡ་སུ་ཌེ་ལི་གེ་ཤན་ཅིག་སྐྱོད་ན་གོ་ཝར་མེནཊ་ལ་ཐུག་ག་ལ་ཏེ་ནེ་ཨེམ་པི་བྲིཇ་ཙོགས་ཤིག་ཡ་ཏེ་ཨེ་པོའིནཊ་མེནཊ་བོ་ནེ་ན་ཏེ་ཨིན་ནའང་ཨེ་པེགས་ནང་ཀེ་ཌི་ཨེ་ནང་ཁོ་ག་ཐུག་ཤིག་ལོན་ཅིག་མ་ལེབ་ཀི་ང་ཨེ་པོའིནཊ་མེནཊ་ནེན་ཟེར་ཁན་ཙོགས་ཤིག་མོལ་ལ་ཀོག་ཤིག་མོལ་ནི་ག་ལེ། ངའི་བསམ་པའི་ནང་ཏེ་ཁོང་ནེ་ཟེར་ར་མི་རག་ཟེར་ན་མ་ནེ་མི་འདྲ་ཞིག་ཨིན་ནོག་བསམ་མ་རག་ལེ། ཅི་ཞུ་ན་ང་ཞེ་མ་ནེ་ངན་ནེ་ཕ་ལ་ཟེར་ཏོང་ལེ། ང་ཏང་ཨེམ་པི་བོ་ང་ཏང་ཀེ་ཌི་ཨེ་ནང་ང་ཏང་ཨེ་པེགས་བོ་ཌི་ནང་གོ་ཝར་མེནཊ་ནེ་ཕ་ལ་ཟམ་པ་ཨིན་ནོག་ཟེར་ཏེ་ང་ཞེ་ཞུས་པིན་ལེ། ཁོང་ནེ་ཏེ་ནེ་ཕ་ར་སང་ཨིན་ནོག། ཁོང་ནེ་ཕྱག་ལས་པོ་ཁོ་རང་ཨིན་ནོག་ལེ། ཏེ་ཨི་རྙོག་དྲ་བོ་ལྡེ་མོ་ཆ་ཆ་ཚུགས་པ་ཏེ་ནེ་གོ་ཝར་མེནཊ་ནང་མི་མང་སི་འཐུས་མི་གུན་ནི་བར་ལ་འདུག་སྟེ་ཨི་ཊོག་ནང་ཨི་བོ་ཚང་མ་ལྡེ་མོ་ཆ་བཅུག་ཅེས་སེ་ཁོང་ནེ་ཕྱག་ལས་པོ་ཁོ་རང་ཨིན་ནོག་ལེ། ཏེ་བོ་ཟད་ན་ང་ཞེ་ཝེལ་ཀམ་ཞུ་ཅེས་ཨིན་ནོག། ཏེ་ནེ་ཏེ་ཁོང་ནེ་ཏེ་ཕྱག་ལས་རྒྱལ་ལ་རེ་ཟད་ན་ང་ཞེ་ཐུགས་རྗེ་ཆེ་ཡང་ཞུ་ཅེས་ཨིན་ནོག་ལེ། སྟིང་མཇུག་དྲི་བ་ཅིག་ཅིག་ག་ལེ། ང་ཏང་ཡུ་ཊི་ཌི་མཱནཌ་བོར་ཏེ་སྟིང་ནེ་ཡུ་ཊི་ཐོབ་སྟེ་སྟིང་ནེ་ད་རུང་ང་ཏང་མི་གུན་ལ་སེཕ་གཱརཌ་ནང་ཀོན་སརན་མང་པོ་ཡོངས་ཏེ་ཡོད་ལ་ལེ། ཨིན་ནའང་ཏེ་ཟུག་ཤིག་ཉེན་ཁ་ཅིག་ཡོང་འདུག་ཀི་ང་ཏང་ཏེ་སང་སྔན་ལ་ཡོད་ཁན་ནི་ལི་ཌརས་གུན་ནེ་ཏེ་ནེ་མི་མང་གུན་ལ་ཡུ་ཊི་ནང་ཅི་ཕན་ཐོགས་ཡོད་ཀྱག་ཡ་ཅི་གནོད་སྐྱེལ་ཡོད་ཀྱག་ཟེར་ཁན་བོ་མི་མང་ས་ཧ་གོ་མ་བཅུག་ག་ནོག་ཟེར་ཁན་བོ་ལེ། ཨིན་ནའང་དག་ས་ང་ཏང་སི་ཊེཊ་ཧུཌ་ཌི་མཱནཌ་བོར་ར་མཛད་དེ་ནོག་ལ་ལེ། ཏེ་བོའི་ནང་ཁོ་ག་ཉེ་ཞ་ཨེ་པེགས་ནང་ཀེ་ཌི་ཨེ་ཨི་ཌི་མཱནཌ་ནང་ཉམ་པོ་ཉམ་པོ་མི་མང་ལ་ཡ་ཡུལ་ཡུལ་ལི་མི་གུན་ལ་ཧ་གོ་བཅུག་ཅེས་སི་ཉེ་ཞའི་ཀོག་ཤིག་ལས་འགུལ་ཅིག་ཧྲུལ་ལིན་ཡོད་ལེ། ད་ཏེ་བོ་ང་ཏང་ཏེ་ཟ་ནེ་མང་ཆེ་ང་ཏང་ཡུ་ཊི་ཌི་མཱནཌ་ཅོས་ཏེ་ཡོད་ན་ཁ་ཆུལ་ན་ཡང་པོ་བེ་ཟེར་ཁན་བོ་ནོག་པ་ལེ། ཁ་ཆུལ་ལེ་ཀེ་ང་ཏང་ལ་དྭགས་ལ་སི་ཊེབ་མ་དར་ལི་ཊ੍ರೀཊ་མེནཊ་དང་ཁོང་ནེ་ང་ཞ་རྒྱལ་ལ་མ་ཅོས་ཟེར་པ་ང་ཏང་བེན་ཟེར་ཏེ་ནོག། ཏེ་བོ་བེ་ཏེ་ཨིན་ནོག་ལེ། ད་ཅ་ལག་ཅིག་ཅིག་སོ་མ་ཞིག་ཐོབ་པ་ཅིག་སྐལ་ལ་སོ་མ་ཡོང་ཆོག་པ་ལེ། ཏེ་སྐལ་ལ་ཀུན་ཏེ་ནེ་ང་ཏང་སྟིང་ནེ་གྱུས་སོང་སྟེ་ནོག། ཨི་ཙོགས་སེ་སྐལ་ལ་ཡོང་ཟེར་ཏེ་ལེ། ཏེ་བོ་སེལ་ཅེས་སི་ཕི་ཡ་ང་ཏང་ཅོས་ཏེ་ནོག་ལེ། བ་ཀི་ཡུ་ཊི་ཡ་ང་ཏང་ད་དག་སང་ཐུགས་རྗེ་ཆེ་ཟེར་ནོག་ལེ། ལ་དྭགས་ལ་ཡུ་ཊི་ཐོབ་ཅེས་པོ་ང་ཏང་ཐུགས་རྗེ་ཆེ་ཟེར་ནོག་ལེ། ང་ཏང་ཌི་མཱནཌ་ཨིན་ཟེར་ནོག་ལེ། མ་ག་ཏེ་བོ་ནང་རགས་ཏེ་ཏེ་ནེ་ང་ཏང་ཡུ་ཊི་ཐོབ་པ་ཅིག་ཡང་ཅི་སྐལ་ལ་ཡོང་ཏེ་བང་བདེན་པ་ནོག་ལེ། མང་པོ་ཞིག་ང་ཏང་ང་ལ་ཧ་མ་གོ་ཀྱག་ལེ། ཅི་སྐལ་ལ་ཡོང་ཅེན་ཟེར་ཁན་བོ། ཏེ་ནེ་མང་ཆེ་ང་ཏང་ངི་ཌི་མཱནཌ་བོ་ཏེ་ཟ་ནེ་ཁ་ཆུལ་ནེ་སོ་སོ་ཆ་ཅེས་པོ་ང་ཏང་ཌི་མཱནཌ་ཨིན་པིན། ཏེ་བོ་སོང་སྟེ་ཏེ་ནེ་ཏེ་ཀ་ནེ་འཇིགས་པ་ཡོད་ཁན་ནི་ང་ཏང་ཐར་ཏེ་ནོག་ལེ། ཀ་ལེ། བི་ཇེ་པི་པྲེས་ཀོན་ཕ་རེན་སི་ནང་ཏེ་ནེ་ཨིན་ཊར་བིའུ་མང་པོའི་ནང་ཁོ་ཀི་ལེར་ལི་སི་ཊེཊ་ཅོ་ཀི་ང་ཏང་སི་ཊེཊ་ཧུཌ་ཌི་ཕི་ཡ་ཁོང་མ་ནེ་སཔོར་ཊ་ལ་མན་ཟེར་ཏེ་ཡ་ལ་ལེ། ཨིན་ནའང་ཏེ་ནེ་ཡང་ཕྱོགས་ཤིག་ནེ་ཏེ་ཡོང་མོལ་འདུག་ཀི་དག་ས་སེན་ཊྲལ་ལ་ཁོ་རང་གུན་བཞུགས་པ་རུ་ལིང་ཨིན་ན་ཁོང་ཡོད་པ་སང་སོ་ཅི་ཐོབ་ན་མ་ཐོབ་ན་ང་ཞའི་ཐྲུ་ཆ་ཅེས་ནོག་ཟེར་ཁན། ཏེ་ཙོགས་ཤིག་ནང་ཁོ་ག་ཉེ་ཞ་མ་ཀག་སྤེག་ཆ་ཅེས་མ་ནོག་ལེ། ཨི་ཌི་མཱནཌ་བོ་ཕུལ་ཕིལ་ཆ་ཅུག་ཅེས་ཟེར་ན་ལེ། ཏེ་ན་ང་ཞེ་གོ་མ་ནེ་ཕར་ལ་ཞུས་པིན་ལེ། BJP པར་ཊི་ང་ཏང་ཚང་མ་དུག་སྟེ་འཇམ་དབྱངས་ཚེ་རིང་རྣམ་རྒྱལ་ལེ་ཨི་ང་ཏང་ངི་ལ་དྭགས་སི་ཌི་མཱནཌ་པོ་ཉེ་རང་གོ་ཅོས་ཏེ་ཉེ་རང་མཇུག་མ་ནེ་ང་ཞ་ཡོང་ཨིན་ཟེར་ཏེ་ཁོང་ལ་ཞུས་པིན་ཡ་ལེ། ཨིན་ནའང་ཏེ་ནེ་ངའི་བསམ་པའི་ནང་ལེ་ཏེ་ནེ་ཁོང་མང་ཆེ་ཅི་ཟེར་ན་ BJP པར་ཊི་ནང་དུག་པ་ནེ་པར་ཊི་ཧའི་ཀ་མཱན་ནེ་ཀ་ཟུག་ཞིག་ལབ་ཞ་ཞིག་བཏང་ང་ཏེ་ན་བའི་ནང་བཞིན་འགྲུལ་ལ་ཙོགས་ཤིག་མཐོང་དུག་ཡ་ལེ། ཏེ་ནེ་པར་ཊི་ཧའི་ཀ་མཱན་ནེ་ང་ཏང་པ་ཏ་རྒྱུས་སོང་སྟེ་ནོག་ལེ། ཏེ་ནེ་སིགས་ཤེ་ཌུལ་ལའང་ཏེ་ནེ་ཁོང་ནེ་བཏང་ཨིན་ཟེར་ཏེ་ང་ཏང་ཏེ་ཞག་མ་ནེ་ཨ་མིད་ཤའི་ཁ་སྟོད་དེ་མ་ཟེར་ར་ཨིན་ནོག་ལེ། སིགས་ཤེ་ཌུལ་ནང་ཙོགས་སེ་ཟེར་ཁན་ཞིག་ཟེར་ཏེ་ནོག་ལེ། ཀ་བོ་དག་ས་འཇམ་དབྱངས་ཚེ་རིང་རྣམ་རྒྱལ་ལེ་ང་ཏང་ངི་ཀའུན་སིལ་བརྒྱུད་དེ་བཏང་ཟེར། ཏེ་བོའི་ཕི་ཡ་ང་ཏང་ངི་BJP ཡ་ཨི་ཏུས་པེ་ཀ་སི་རིབ་པར་ཊི་ཧའི་ཀ་མཱན་ནེ་སྤེ་ར་ཅིག་པོ་མ་ཡ་ན་ཏེ་ནེ་ལ་དྭགས་སི་མི་མང་སི་ཏེ་ནེ་བདེན་པ་འདོད་དོན་པོ་ང་ཏང་ཅི་དུག་ཏེ་ཕན་ཐོགས་པོ་ཁོང་ནེ་བསམ་སྟེ་ཏེ་ཟུག་ཤིག་འགྲུལ་ན་ཏེ་ནེ་བདེན་པ་རྒྱལ་ལ་ཆ་ཅེས་ནོག་བསམ་ར་ལེ།